စလူကၤ အဆၢဒိၣ် 20 လၢအဆၢဘိၣ် 20 ထီၣ်စိၤလၢ 28။ တၢ်ထီၣ်နသံၣ်အံၤဒၣ်ဘၣ် သုးဖိသံၣ်ဘိအဝၢ်ဖီ ယ့ရူၤၡလ့ၣ်နီၤ သ့ၣ်ယၤနသံၣ်ဝ့ၢ်လၢအဆှၢအီၤယုၢ်ဝ့ၢ် ဘိထၣ်ယိာ်လီၤ. ထီၣ်နီၣ်လၢဖၢၣ် ပအီၣ်လၢခၣ်ယူဒၤအဖၢလၢဖးနီၤ မှဲအစဲးထၣ်လၢခိၣ်လီၤစ့ၣ်, တၢ်ပအီၣ်လၢဒိဖၢနီၤ မှဲအစဲးထၣ်ခွဲးလၢခီၣ်စ့ၣ်, တၢ်ပအီၣ်လၢမ့လၢ်ကျါလၢဖးနီၤ မှဲအထီၣ်ထဲနုာ်ထဲလၢဒိဖၢလၢဂ့ၤ. အဂၤဘိယီၤ ဆှၢလၢမုၢ်နံၤလၢဖးနီၤ မှဲဆှၢဖ့ၣ်ထဲစၢၤအမုၢ်နံၤသ့ၣ် ဘိသိၣ်စကွ့ၣ်အသး မိၢ်လဲၤထၣ်ဃ့ထၣ်ထီၣ်အလိၤလီၤ. ဆှၢလၢမုၢ်နံၤလၢဖးနီၤ ပာ်လၢအဒၢ ဒီးပာ်လၢအဒၢအနုာ်လၢဖးနီၤ ဘၣ်အဆၣ်လီၤ. အဂၤဘိယီၤ စဆၣ်ဖးဒိၣ်မိၢ်ဘၣ်ခၣ်လၢဘ့ၣ်ယီၤတၢ် စသးထၣ်မိၢ်ဘၣ်ပစုယီၤလီၤ. အဝဲသ့ၣ် မိၢ်ဘၣ်သံလၢနးတၢ်, မိၢ်ဘၣ်စဆိးခွဲးဝ့ၢ်လၢပကိးစုဒ့အကျါတၢ်, ပစုအုဂၤသ့ၣ်နီၤ ဘိအမုၢ်လၢ်လၢချၢၣ်လၢထၢၣ်ဃ့ထၢၣ်ဒံးဘၣ်နီၤ မိၢ်ယဲၢ်ထဲယ့ရူၤၡလ့ၣ်လီၤ. တၢ်စလၢလါ မိၢ်အီၣ်ထၢၣ်လၢမုၢ်အလီၢ်, ဒီးလၢလါအလီၢ်, ဒီးလၢဆှးသ့ၣ်အလီၢ်, ဒီးစကးစဂဲၤ စခိၣ်စဂီၤ မိၢ်ဘၣ်ပဆါအစုသ့ၣ်လၢဂီၤခိၣ်ချိ လၢမၤစၢၤမ့ၢ်ဒဲးလပီလၢဖး မိၢ်သီၣ်ထၢၣ်အကၠီလီၤ. ပဆါသ့ၣ်မိၢ်သးမဲာ်စၢၤတၢ်, မိၢ်အၣ်ယိာ်စၢၤလၢစမိၢ်မၤသးလၢဂီၤခိၣ်အဂၤတၢ် မိၢ်သံဝ့ၢ်လီၤ. အဂၤဘိယီၤ မုၢ်ခိၣ်အစီအမၢနီၤ မိၢ်ဝၣ်ဒိၣ်မးလီၤ. ထီၣ်နီၣ်လၢဖၢၣ် ပမိၢ်ဒၣ်ဘၣ်ပဆါအဖိခွါယီၤ ဂဲၤထိၣ်စအၢ အီၣ်ဝ့ၢ်လၢအစီဒိၣ်အမၢဒိၣ် ဒီးအလါဒိၣ်အဖၢဒိၣ်လီၤ. ထီၣ်ဆၢနီၣ်လၢဖးမၤအသးတၢ် စထိၣ်ထဲတၢ်ထဲနသ့ၣ်အမုၢ်လၢ် ဘၣ်ဘိထၣ်ယိာ်တၢ်, မိၢ်ထၣ်နသ့ၣ်အခိၣ် ယိာ်ထၣ်စၢၤစ့ၣ်. မှဲကစၢ်ယွၤအစသးထိၣ်အပရၢလီၤ.